လုံးမဲမင်္ဂလာပါကျော်စစ်ကဖူဂလော်ရီယာနေပြီးတော့ပြန်လဲကြိုးစုလိုက်ပါတယ်ဒီနေ့မှာတော့ကျော်စစ်ကဒါနန်းနန်းဝင်းဈေးဘက်ကိုရောက်တော့ပေါ့နော်ဒီနန်းနန်းဝင်းဈေးရာဇာတွက်လန်းထဲမှာရှိတယ်ဒီမှာဆန်းဒုတ်ထိုးနဲ့ပေါ့နော်အတုပ်ဆောင်ဆိုင်ဒီမှာလာပြီးစားသစ်တာပဲဖြစ်ပါတယ်အဲ့တော့အားလုံးပဲကျော်စစ်နဲ့ဒူလိုက်ပြီးတော့ကျတော့စားလိုက်ကြမယ်နော်အားလုံးပဲလိုက်ခဲ့ပါဦးဒီမှာတုတ်ထိုးအစုံနဲ့ပေါ့နော်ဒီမှာအတုတ်စားမယ်ပေါ့နော်ခောက်ဆွဲတုတ်ရလားမသိတော့ခောက်ဆွဲတုတ်တပွဲဟုတ်ခောက်ဆွဲတုတ်တပွဲပြီးတော့ကြက်သားတုတ်လည်းရရယ်နော်ဟုတ်ကြက်သားတုတ်တပွဲဒါကြစစ်မာထားတဲ့ခောက်ဆွဲတုတ်ကလေးပေါ့နော်ခောက်ဆွဲတုတ်ကလေးစားမယ်ခောက်ဆွဲတုတ်ကိုတော့သူကဒီလိုစီချက်ကလေးနဲ့ဒါမျိုးလေးပေါ့နော်တုတ်ပေးထားတာသူကတပွဲကိုသူကဒါ900ပါဆယ်ဆိုရင်တော့သူက1000ပေါ့နော်အဲ့တော့အားလုံးပဲစားကြပါအောင်ခင်ဗျဟွန်းပေါင်းတာအချင်းရမ်းကြရတည်းကဒီဆိုင်လေးကလေသူက15နှစ်လောက်ရှိပေါ့နော်ဖွင့်တာတော့အရင်ကတော့သူကဇာကလန်ထိတ်မှာဖွင့်တာပေါ့နော်အခုကတော့ဒီဘက်ထဲကိုပြောင်းလိုက်တာဟွန်းကြားရတော့တို့တို့ကသူကတိုက်တာစားတရားပဲပေါ့နော်ဟိုဒီမှာသူကအချင်းအားဒါမျိုးလေးမော်လမြအချင်းလိုပုံစံမျိုးလေးလုပ်ပေးထားပါပေါ့နော်ပဲမုံလေးနဲ့သူကပဲမုံများများထည့်ခိုင်းတယ်ပဲမုံစီစီနဲ့တက်တယ်အဲ့ဒါမဲ့စားပါအောင်ခင်ဗျဒါကြောင့်နေလဲတရားပဲဒီဒီဆိုင်ကိုကျွန်တော်တခုကြိုက်တာじゃလို့စတက်လဲရပါတော့เนาะစတက်လဲကိုကြိုက်တော့စာအတိုင်းပြရဖြစ်စတက်လဲကလေးว้าวว้าดิအချင်းရမ်းကောင်းတယ်သင်္ကန်းလေးနဲ့ဟိုဒီခေါက်ဆဲတုပ်တို့ပါဆိုတော့ဒီသင်္ကန်းလေးနဲ့အရင်ကြိုက်တယ်ကျက်သွုံလေးကျက်သွုံလေးရလို့ဥတလုံးလေးကျက်သွုံလေးနဲ့ဒီစားမယ်ငါခေါက်ဆဲတုပ်ကြာကြံတုပ်တို့ဒုတ်ထိုးပြင်လေညစက်သားတုတ်တွေပါလေရရဲ့ရတော့စက်သားတုတ်ဒီလေးရဲ့အဲ့လိုအချင်းလေးရဲ့ပေါ့နော်တုတ်တာပြီးတော့ဒီလိုမျိုးစက်သွန်ကြော်လေးနဲ့ပေါ့အဲစက်သားတုတ်ပဲဒါဆိုဒါတပွဲကိုတထောင်ပဲပေါ့နော်တထောင်ဆိုဈေးလေးနဲ့တန်တယ်ပေါ့နော်စားပါအောင်ဒါတော့မကောင်းဘူးဟာပေါ့ပြန်ควบแยงเลยละตะคู่ตะยาเว้ยดูยะส่งควบแยง
จะจอลงเลยอืมโอ้โหเช่นยังก่อนนะอาจจะได้แค่เดี๋ยวตัวเจ้าเลยที่มาจ้าดีเลยแหละเต็มเนี่ยป่ะเนาะแล้วก็เข้าใจตัวได้ส่วนโซลูชั่น980ซื้อเนาะตัว1000อยู่เว้ยตะต้าโซลูชั่นเนี่ย1000ปิ่นดีทุกทุกนี่โซลูชั่นเนี่ย1000ตัว100เนี่ยป่ะเนาะตัวไซส์โซลูชั่นเนี่ยจี้เลยป่ะเนาะจี้แล้วจะซ่าอเซมบีแล้วพี่แล้วสเลยยักก็ตัวฟรีเบย์อ่ะป่ะเนาะสเลยยักคือฟรีเบย์อ่ะเราจะใช้อะไรนี่ก็ไจ่เลยป่ะเนาะคือดีมาก็จะอตุ๊กဆိုလို့ရှင်လဲခောက်ဆွဲတုတ်ကြာတန်တုတ်ပြီးရင်ပဲပြားတုတ်တူဝူတုတ်ပေါ့เนาะအဲ့လိုတတားတုတ်လို့ပါတော့အဆုံးရရပေါ့เนาะအတုခလေးဆိုလို့ရှင်လဲ900 1000အဲ့ဘက်ဝင်ရှင်မြတ်ပေါ့เนาะတူတူလေးဆိုလဲအရန်ကောင်းတယ်ဟုတ်တော့เนี่ยจ้ะแล้วตะนายก็นี่ซะภืนน่ะบ่เนาะนี่แหละဆိုလို့ရှင်ตะนายซะภืนมีญา9นายรอบที่ยาเลยบ่เนาะพี่ก็ delivery เลยยาเลย delivery เนี่ยแล้วหมาลูยาเลยบ่เนาะตรุหมาเลยဆိုလို့ရှင်ตรุโกไรปุ๊บไปเลยบ่เนาะแล้วอศีบีเลยอันนี้ก็อาลูดาเปียงานนี้ยังก้องมาดูดูจะช่วยยังไงจ้ะมาดูดูดูข้าวเสียตุ๊ดตุ๊ดว่ะยังไงจ้ะเอาว่ะแป้งหม่งนี่นะก็ซิซิดิงั้นแล้วก็นี่อ่ะเลยตัวนี้ดีอเปญมาแล้วดีโหลถ่ายลงยาดูป่ะเนาะดีอตวินแท้มาแล้วถ่ายลงยาอตวินนอกแท้มาสุรุษินแล้วมูยั่วไอ้เฉยนี่บายสุรุษินถ่ายลงยาอ๋อตรุคงนี่บายขึ้นไปถ่ายอ่ะป่ะเนาะโลเอบู้ไปเลยยาเลยป่ะเนาะอะแล้วตองออกกะลาดาเนเนวินซีนาอ่ะป่ะเนาะยาซาถ้วยลั้นเนี่ยมาป่ะဒီมาဆိုလို့ရှင်သူอ่ะတနားရီဆိုလို့ရှင်စပြီးဖွင့်ပြီး delivery လဲရတယ် delivery เนี่ยมาခြင်းเนี่ยသူလဲมาလို့ရအောင်ဖုန်းနံပါတ်ကလေးရောသူရဲ့ page link လေးရောကျွန်တော်ထည့်ပေးထားမယ်ပေါ့เนาะအဲ့ရနေလဲတစ်ဆင်มาယူလို့ရပါတယ်ဒီมาတော့ဒုတ်ထိုးအစုံเนี่ยအဓိကတော့အတုတ်လေးပေါ့เนาะစိုက်တဲ့သူတွေအတွက်ဆိုလို့ရှင်အရင်အဆင်ပြေပါတယ်ဇင်းလုံးလေးလဲတင်လို့လာပြီးစားကြည့်ပါလို့ Jessica အားလုံးဝင်မြပြင်းနေ Jessica ဒီနေ့ blog လေးကိုတော့ဒီมาပဲရိုက်လိုက်တော့မယ်เนาะ Jessica နောက် blog session လေးမှာပြန်ပြီးတော့ကြတော့တင်ဆောင်ကြပါမယ်အားလုံးပဲတတ်တာ